མེད་པ་ལུ་ཡོད་པར་བརྗོད་ནི་ཅིག། མ་ཡིན་པ་ལུ་ཡིན་པར་བརྗོད་ནི་མནོ་ནི་ཨ་ནི་ཅིག་ལུ་གོ་དགོ་པ། ད་ལྟོ་གཞན་སེལ་གྱི་མཚན་ཉིད་ཀྱི་ཟུར་ལུ་ཡུལ་དེར་སྣང་བའི་སྒྲོ་བཏགས་ཟེར་བའི་སྒྲོ་བཏགས་ཀྱི་ཚད་དེ་ང་བཅས་ར་སྤྱིར་བཏང་གི་ཨ་ནི་མེད་པ་ལ་ཡོད་པར་བརྗོད་པ་དེ་ཚུ་མ་ཡིན་པ། བློ་རྟོག་པ་གང་ཞིག་ལ་ཁྱོད་ཀྱི་ཡུལ་དེ་དེ་ཨིན་ཟེར་མི་ཅིག་ལུ་ཡུལ་དེ་དེ་ཨིན་ཟེར་མི་ཅིག་ལུ་ད་སྒྲོ་བཏགས་སུ་བཞག་དགོ་མེན་ན་ཟེར། དཔེར་ན་བློ་རྟོག་པ་ལ་སྣང་བའི་གི་ཤེས་བྱའི་དོན་སྤྱི་དེ་ད་དངོས་པོའི་གནས་ཚུལ་ལ་གྲུབ་སླབ་ད་ད་ཡུལ་གྱི་གནས་ཚུལ་དང་མཐུན་པའི་གི་ཤེས་བྱ་དེ་ར་ཨིན་ཟེར་ཁོ་གིས་ཨ་ནི་སྦེ་འཛིན་འགྱོཝ་ད་ཨ་ནི་དེ་གིས་ར་ཁོ་སྒྲོ་བཏགས་སུ་བཏུབ་པས་ཟེར། ཨིན་ཅི་མིན་ཅི་སྒྲོ་བཏགས་ཟེར་ད་ཕྱི་རོལ་གྱི་དོན་ཨ་ཙི་ཅིག་ལུ་སྒྲོ་བཏགས་ནི་ཅིག་དང་ཁྱོད་མ་ཡིན་པ་ཅིག་ལུ་སྒྲོ་བཏགས་མི་དགོ་པས་ཟེར། སྐབས་ཀྱི་གཞན་སེལ་མཚན་ཉིད་ཨ་ནི་བཟུམ་ཅིག་ལུ་ཁྱོད་མ་ཡིན་པ་མེན་པར་བློ་རྟོག་པ་དེ་གིས་ཁྱོད་ཡུལ་དེ་དེ་ཨིན་ཟེར་ཟེར་མི་ཅིག་ལུ་གོ་དགོ་མེན་ན་ཟེར། ཏེ་ཨ་ནི་འབད་ནི་དེ་གིས་ད་ནམ་མཁའི་གཞན་སེལ་ལོ་ཤེས་བྱའི་གཞན་སེལ་ལོ་ཟེར་ག་ར་ང་ར་གི་བསམ་འཆར་ལུ་དངོས་པོའི་གཞན་སེལ་ཨིན། དེ་ལས་རི་བོང་རྭ་གི་གཞན་སེལ་དང་བུམ་པ་མེད་པའི་གཞན་སེལ། དེ་ལས་དེ་ཚུ་ག་ར་ཆོས་དེ་ལུ་དགག་ཚིག་རང་བཞིན་མེད་པའམ་མ་ཡིན་པའི་ཚུལ་གྱི་སྒོ་ནས་བློ་ངོར་སྣང་འོང་བ་ཅིན་དེ་ཚུ་ག་ར་ཏེ་དངོས་མེད་གཞན་སེལ་ལུ་བཞག་དགོ་ཟེར། ད་བློ་རྟོག་པ་ལུ་ཨ་ནེམ་ཅིག་ལས་བརྒལ་མ་ཆགས་ཟེར་ཞུ་ནི་ཨིན་ལགས། དེ་ལྟར་ཆོས་འཆད་ཉན་བྱེད་པ་ལས་བྱུང་བའི་དགེ་བའི་རྩ་བ་ཇི་སྙེད་ཅིག་བསགས་པ་ཐམས་ཅད་མ་གྱུར་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་རྣམ་གྲོལ་སངས་རྒྱས་ཀྱི་བདེ་བ་རིན་པོ་ཆེ་དེ་ཉིད་བདེ་བླག་ཏུ་ཐོབ་པའི་ཆེད་བསྔོ་བ་དང་སྨོན་ལམ་ལྷན་ཅིག་ཏུ་གནང་བར་ཞུ། ཆོས་ནོར་བུ་ལས་བྱུང་བ་ཡི་དགེ་བ།